ଆହା ମୋ ନନ୍ଦ କୋଳେ ଗୋବିନ୍ଦ, ଆହା ମୋ ନନ୍ଦ କୋଳେ ଗୋବିନ୍ଦ। ଯଶୋମତୀ ଭାଗ୍ୟବତୀ ଭୁବନ ଆନନ୍ଦ, ନନ୍ଦ କୋଳେ ଗୋବିନ୍ଦ, ଆହା ମୋ ନନ୍ଦ କୋଳେ ଗୋବିନ୍ଦ। ଆରେ ବେଟା ବେଟି ମାନେ, ଆଏଜ୍ ଜନ୍ମାଷ୍ଟମୀ ଏ, ତମେ ମାନେ ଜନ୍ମାଷ୍ଟମୀର କଥା ଜାନିଛ? ନି ଜାନି ମା। ହଁ ମା, ଆମେ ତ ନି ଜାନି। ତା ଆସ, ମୁଇଁ ତୁମକେ ଜନ୍ମାଷ୍ଟମୀର କଥା ଶୁନାବି। ଦ୍ୱାପର ଯୁଗର କଥା ଏ, ମଥୁରା ଥି ଗୁଟେ ବଦମାସ ରଜାଟେ ଥିଲା, ଯାହାର ନାଁ କଂସ। କଂସ ବହୁତ ନିର୍ଦ୍ଦୟଟେ ଥିଲା। ପରଜାମାନଙ୍କର ଉପରେ ବହୁତ ଅତ୍ୟାଚାର କରୁଥିଲା। ସବୁ ପରଜା ତାହାକେ ଡରୁଥିଲେ। ଲେକିନ୍ କଂସ ତାର୍ ବହେନ୍ ଦେବକୀକେ ବହୁତ ଭଲ୍ ପାଉଥିଲା, ତାହାକେ ଖୁବ୍ ଖୟାଲ ରଖୁଥିଲା। ଦିନକର ଦିନେ ଆକାଶନୁ ଆକାଶବାଣୀଟେ ହେଲା। ରେ ବଦମାସ କଂସ, ତୁଇ ପରଜାମାନଙ୍କର ଉପରେ ବହୁତ ଅତ୍ୟାଚାର କରିଛୁ, ବହୁତ ପାପ କରିଛୁ। ଇତାର ସଜା ତୋତେ ନିଶ୍ଚୟ ମିଲବା। ତୁଇ ଯେନ୍ ତୋର ବହେନକେ ଭଲ୍ ପାଉଛୁ, ତାର 8 ନମ୍ବର ସନ୍ତାନ ତୋତେ ବଧ କରବା। ଇ ସବୁ ଶୁନି କଂସ ବହୁତ ରାଗିଗଲା। ଦେବକୀ ଆଉ ତାର ସ୍ୱାମୀକେ କାରାଗାର ଥି ବନ୍ଦୀ କରି ରଖଲା। ସୈନିକ ମାନକେ କହେଲା, ଇ ଦୁହିଟାର ଧ୍ୟାନ ରଖବ, ଆଉ ଯେବେ ବି ଇ ତାହାକର ସନ୍ତାନ ଜନମ ହେବା, ତାହାକେ ମୋର୍ ନିକେ ଆନବ। ଫିର୍ କାଣା ହେଲା? କଂସ ଗୁଟେ ପରେ ଗୁଟେ ଦେବକୀର ସବୁ ସନ୍ତାନକେ ମାରି ପକାଲା। ଲେକିନ୍ ଯେତେବେଲେ ଦେବକୀର 8 ନମ୍ବର ସନ୍ତାନ ହେବାର ଥିଲା, ତ ଜେଲ ଭିତରେ ଭଗବାନ ବିଷ୍ଣୁ ପ୍ରକଟ ହେଲେ ଆଉ କହେଲେ, ହେ ବସୁଦେବ, ତୁମେ ଯେନ୍ ଝିଟେ ପାଇବାର ଇଚ୍ଛା ରଖିଥିଲ, ନିଶ୍ଚୟ ପୂରଣ ହେବା। ବସୁଦେବ, ଆଏଜ୍ ଅଧା ରାତି ଦେବକୀର ଯେନ୍ ପୁଅଟେ ଜନମ ନେବା, ତୁମେ ତାହାକେ ଅଧା ରାତିନ ଗୋକୁଲକେ ନେଇଯିବ, ଆଉ ଯଶୋଦା ଘରେ ଛାଡ଼ି ଆସବ। ଆଉ ଯଶୋଦା ଘରେ ଯେନ୍ ଝିଟେ ଜନମ ହୋଇଥିବା, ତାହାକେ ଇ ବନ୍ଦୀ ଘରକେ ନେଇ ଆସବ। ତୁମର ଦୁହିଁଙ୍କର କଲ୍ୟାଣ ହୋ। ସେନୁ କାଣା ହେଲା? ଅଧା ରାତି ଯେତେବେଲେ ଦେବକୀର ପୁଅ ଜନମ ହେଲା, ସେତେବେଲେ ଭଗବାନଙ୍କର ମାୟା ଥି ସବୁ ସୈନିକ ଝୁମା ଥି ଶୋଇ ପଡ଼ଲେ। ଆଉ କାରାଗାର ସବୁ କବାଟ ଖୁଲିଗଲା। ବାସୁଦେବ ତାଙ୍କର ସନ୍ତାନକେ ଗୁଟେ ଡଲା ଥି ଧରି ଗୋକୁଲ ବାହାରଲେ। ବସୁଦେବ ଆଉ ଛୁଆର ସୁରକ୍ଷା ଲାଗି ଭଗବାନ ଶେଷନାଗକେ ପଠେଇଥିଲେ। ବହୁତ ଜଲଦି ବାସୁଦେବ ଗୋକୁଲ ପହଞ୍ଚିଗଲେ। ସେଠାନୁ ନିଜର ପୁଅକେ ଯଶୋଦାର ଝି ସଙ୍ଗେ ବଦଲେଇ କରି ମଥୁରା ଫେରି ଆଇଲେ। ଝି ଛୁଆର କାନ୍ଦ ଶୁନିକରି ସବୁ ସୈନିକ ଉଠିଗଲେ ଆଉ କଂସକେ ଡାକଲେ। କଂସ ଝି ଛୁଆକେ ଯେତେବେଲେ ମାରି କାଜେ ଫିଙ୍ଗଲା, ତ ଝିଟା ଦୁର୍ଗା ମା ବନିକରି ଉଭା ହେଲେ ଆଉ କହେଲେ, କଂସ, ତୁଇ ଅତ୍ୟାଚାରର ସୀମା ଡେଇଁ ଗଲୁନ। ତୁଇ ନିର୍ଦ୍ଦୋଷ ଛୁଆମାନକେ ହତ୍ୟା କରିଛୁ। ବହୁତ ଜଲଦି ତତେ ମାରବା ମଥୁରା ଆଏବା, ସବୁ ପରଜାକେ ଅତ୍ୟାଚାରନୁ ମୁକ୍ତି କରବା। ଏସବୁ ଶୁନି କଂସର ମୁଡ୍ କାମ୍ ନି କରଲା, ଆଉ ସେ କାରାଗାରନୁ ଚାଲି ଆସଲା। ଦେବକୀ ଆଉ ବସୁଦେବ ଖୁସି ହେଇଗଲେ। ବହୁତ ଜଲଦି କଂସ ତାର ପାପର ସଜା ପାଏବା। ବାଃ ମା, ଇଟା ତ ବହୁତ ବଢ଼ିଆ କଥା ନି ଆଏ। ମା, କୃଷ୍ଣ କଂସକେ ସଜା ଦେଲେ କେଁ? ହେ କଥା ନି ବି କହ ନା ମା। ସେ କଥା ନି ଆରଥର ଶୁନାବି। ଚଲ ଏଖେନ୍ ଜନ୍ମାଷ୍ଟମୀ ମନାମା। ହସିରେ ନନ୍ଦ କୋଳେ ଗୋବିନ୍ଦ, ଯଶୋମତୀ ଭାଗ୍ୟବତୀ ଭୁବନ ଆନନ୍ଦ, ନନ୍ଦ କୋଳେ ଗୋବିନ୍ଦ। କୋଳେ ଗୋବିନ୍ଦ, ହସେ ରେ ନନ୍ଦ କୋଳେ ଗୋବିନ୍ଦ।